ຄລິບເປີດພາບອອກມາບັດນີ້ເດີພີ່ນ້ອງເອີຍ ກຳລັງຕຽມຊິໄປແຫ່ບັ້ງໄຟເນາະພີ່ນ້ອງເນາະ. ເຮົາກໍກອງຕຸ່ມກອງອີຫາງອີເກ້ເຮົາກໍພຸ້ນ ກາບທັກທາຍສະບາຍດີ ແລະ ສະຫວັດດີເດີເນາະ ປ້າລຸງທຸກຄົນ ພົບກັບແມ່ນ້ອງວີ ນ້ອງວິວ. ມື້ນີ້ກໍຢູ່ທາງວັດບ້ານເຮົາເອງພີ່ນ້ອງເອີຍ. ຢູ່ຮົ່ມນີ້ເຢັນຂະໜາດເລີຍ. ມື້ນີ້ເພິ່ນຊິຕຽມໄປແຫ່ບາດພີ່ນ້ອງເອີຍ ໄປຕາມໝູ່ບ້ານຕ່າງໆເນາະພີ່ນ້ອງເນາະ ເພາະວ່າໃກ້ຊິຮອດມາເຖິງແລ້ວ ວັນທີ 11 ເມສານີ້ກໍແມ່ນມື້ບຸນບັ້ງໄຟເນາະພີ່ນ້ອງ. ນີ້ມາເບິ່ງມາຊົມນຳກັນເລີຍເນາະພີ່ນ້ອງເນາະ. ບັ້ງໄຟເຮົາກໍກຳລັງປະດັບປະດາ ຕົກແຕ່ງໃຫ້ສວຍງາມ. ເປົ່າມ່ວນເດ້ ລາວເປົ່າມ່ວນເດ້. ບັດອັນນີ້ນັ້ນຕິ ເປົ່າເປັນ ຮະ? ສຽງກອງຍັງເປົ່າເນາະ ບໍ່ຂຶ້ນນຳ ເປົ່າບໍ່ເປັນ ຈະໄດ້ນະ ເປົ່າແຕ່ຜູ້ດຽວຕິ. ມັນບໍ່ໄດ້ ມັນກໍຕ້ອງໄປນຳກັນ. ຄອນເສີດບໍ່? ອໍ ສຽງດົນຕີຂຶ້ນມາຈາກທຳມະຊາດ. ສຽງ ອັນນີ້ກໍເຮັດມາຈາກເຂົາຄວາຍ ນັ້ນກໍໃສ່ຕູ້ລົດໄປຕະຫຼາດ ຂອງເຮົາກໍເຮັດເຈາະເອົາໂລດ ມາຈາກທຳມະຊາດເລີຍ. ສຽງດົນຕີສ້າງຂຶ້ນມາທຳມະຊາດ. ໃຊ່ຂອງເຈົ້ານະປາ ໃຊ່ຂອງເຈົ້ານະ ອັນຂອງເຈົ້າກໍຕົກນ້ຳນະ ເພນະ ເຂົາຊື້ເດ້ ເຂົາຊື້ເດ້. ໂອ້ຍ ຮະ ເຈົ້າຄືບໍ່ເຮັດຂາຍໂລດ? ຢູ່ຮົ່ມໂພນີ້ກໍເຢັນຂະໜາດເລີຍພີ່ນ້ອງເອີຍ. ຮົ່ມໂພນີ້ ປ້າ ເຢັນເນາະຢູ່ນີ້. ຮົ່ມໂພຮົ່ມໄຮ ເປັນຮົ່ມເຢັນເລີຍ ບ່ອນໃຫ້ຊ້ອມແຕ່ລະມື້ລະມື້ ເພິ່ນກໍຈະລົງມາຊ້ອມແບບນີ້ແຫຼະພີ່ນ້ອງເອີຍ ທຸກມື້ທຸກມື້. ຕອນຍາມກາງຄືນກໍລົງມາຊ້ອມຄູ່ມື້ຄູ່ມື້. ກາງຄືນຈະມີການຟ້ອນນຳແດ່ເນາະພີ່ນ້ອງ ຍາມກາງຄືນ. ຫຍັງລູກ? ຫຍັງ? ຫຶ? ສະບາຍດີປ້າລຸງນະ ສະບາຍດີປ້າລຸງນະ ສະບາຍດີປ້າລຸງ. ລົງມາຂີ່ໄປແລ່ລົດນະ ຂີ່ໄປແລ່ລົດນະ. ຂຶ້ນພ້ອມກັນແບບນີ້ກໍມ່ວນແຫຼະ. ໂອ້ຍ ຂີ່ລົດ ຈອກບ້ານນ້ອຍບໍ່? ຊິໄປແຫ່ບ້ານເຮົານີ້. ອອກລົດແປດ ແຕ່ບ້ານເຮົາຍັງຄ່ຳແລ້ວ ບໍ່ຮອດກະມື້ອື່ນກໍອອກໄປບ້ານນ້ອຍຕິ. ອ້າວ ວານນີ້ບ້ານເຮົາ ບ້ານໃສ ໄປຕາມຕົ້ນວານນີ້ ວານນີ້ນະ. ໄປດ້ວຍເພື່ອນ ລົງມາເຮືອນໝໍນະ ກິນໄຂ່ກິນຮອກ ໄປ ໄປກິນຂະໜົມຫຼາຍ. ໄປແຕ່ບ້ານເຮົານີ້ກໍຍັງບໍ່ຮອດແຫຼະເນາະ ກໍຄ່ຳກ່ອນແຫຼະ ເພາະອາກາດມັນກໍຮ້ອນເດ້ນະ. ໄປໝ່ອງໜຶ່ງມັນຊິໄດ້ອອກງ່າຍບໍ່? ແມ່ນແລ້ວ ບ້ານນ້ອຍກໍໜ້າຈະເປັນມື້ອື່ນພຸ້ນຕິ. ເນາະ ຄົນມັກມ່ວນນີ້ນານເຖົ້າ. ແມ່ນ ບ້ານ ລຸກຂຶ້ນລູກ ລຸກຂຶ້ນ ລຸກຂຶ້ນ ອອກກ່ອນ ອອກກ່ອນ ອອກກ່ອນລົດນະ. ເອົາໃສ່ມືກໍໃສ່. ເອົາຄັກໆ ເອົາວ່າຄັກໆນະ. ຕໍ່ໄປກໍມັກກັນເນາະ ວ່າລາວຊິຈົບແລ້ວກໍເຮັດຄືກັນນຳຂ້ອຍວ່າ ແນວມັນນີ້ຕົວນີ້ ບໍ່ເຮັດຕົວນີ້ມັນບໍ່ຄັກເທົ່າ. ເຮັດແລ້ວ ແລ້ວເຮົາຊິຈື່ວ່າ ຕ້ອງແມ່ນລຸງອັນນັ້ນ ລຸງວັນນີ້ໂລດເປົ່າ ເອົາຄັກໆ ເອົາວ່າຄັກໆນີ້. ຫໍຄົງ ຫໍຄົງບໍ່? ຫໍຄົງ ເອົາຢາເອີ້ນເປີດໄດ້ເຮີ້ຍ ຫໍຄົງ. ກໍໄປນຳໝູ່ຢູ່ເນາະ ມີຜູ້ຊ່ວຍກັນກໍດີຫຼາຍໆຄົນ. ແມ່ນໝົດແຫຼະ ຜູ້ນີ້ເມື່ອຍ ຜູ້ນັ້ນຈັບ ຜູ້ນັ້ນເມື່ອຍ ຜູ້ນີ້ຈັບ. ໂອ້ຍ ມັນບໍ່ຢາກພັກເດ້ ມັນກໍໃຫ້ເມື່ອຍ ມັນກໍບໍ່ໄດ້ມາເມື່ອຍດອກ ເຮົາບໍ່ໄດ້ເປົ່າແຂ່ງໃຜເນາະ. ແຕ່ວ່າຊິມີຜູ້ຊ່ວຍ ໝໍນັ້ນແຫຼະ ມັນເມື່ອຍກວ່າໝູ່ ມັນໃສ່ລົມອອກອະ. ໂອ້ຍ ເພື່ອນເຈົ້າ ໂອ້ ເພື່ອນກູ ໄປວ່ານີ້ ຊື້ນີ້ ງົວໄປເຮັດເມື່ອຍແລ້ວ ງົວກໍແຕກໂຄກແລ້ວຖອນ ມາປ່ອຍເຮືອນາບຸນຕິ່ງງົວ. ເປົ່າອັນນີ້ກໍໄດ້ ເປົ່າອັນນີ້ ເປົ່າໃສ່ແບບນີ້. ໂອ້ ຂາຍແລ້ວຈັກບໍ່ພໍໃຫ້ 500,000 ແລ້ວ. ໝໍມືແຊງນະ. ບິວຕີ້ກໍຢາກເປົ່າບໍ່ ບິວຕີ້ບໍ່? ໂອ້ໂອ້ ຢາກເປົ່າເພາະເພິ່ນ. ມ່ວນເປັນມ່ວນ ບຸນບ້ານເຮົາພີ່ນ້ອງເອີຍ ພຸ້ນແຫຼະ ຍາວ 11 12 13 ຕໍ່ສົງການເລີຍເນາະພີ່ນ້ອງເນາະ ຍາວເລີຍ ບໍ່ໄດ້ພັກບໍ່ໄດ້ເຊົາເລີຍ ຍາວເປັນຍາວເລີຍ. ໂດຍ ອະໄລຄະ? ໂອ້ ໃບໂພນີ້ ໃບໂພນີ້ ວ້າຍ ສວຍງາມ. ນຳເຂົ້າໄປ ຟ້ອນຢູ່ ຟ້ອນຢູ່ ຟ້ອນດູລູກ ອີຫຼ້າ ອີຫຼ້າຟ້ອນເປັນແລ້ວ ຟ້ອນນີ້ ຟ້ອນດູ ຟ້ອນໂຕນີ້ຕຸ້ມດູ ຟ້ອນໂຕນີ້ຕຸ້ມດູ. ຟ້ອນດູ ຟ້ອນຢູ່ ຟ້ອນຢູ່ ຟ້ອນງາມໆດູ. ຟ້ອນເປັນບໍ່? ສາວແກ້ວຢ້ຽນເອີຍ. ສຽງກອງ ກອງອີຕຸ້ມ ຍາວເປັນຍາວ ມ່ວນເປັນມ່ວນເນາະພີ່ນ້ອງ. ມື້ວັນທີ 11 ນີ້ 11 ເມສາແລ້ວພີ່ນ້ອງເອີຍ ຍາວໄປຈົນຮອດສົງການເລີຍ. ເປົ່າແກ່ແດ່ ຊິເມື່ອຍກວ່າໝູ່ນີ້ ອົມໝົດມື້ ອົມຢູ່ຕະຫຼອດ ບໍ່ໄດ້ກິນບໍ່ໄດ້ຫຍ້ຳຫຍັງນຳໝູ່ເລີຍເນາະພີ່ນ້ອງ ມີແຕ່ອົມຕະຫຼອດເລີຍ. ໄປບໍ່ ໄປບໍ່ ແຫ່ບັ້ງໄຟນະ ຮ້ອນ ໄປພໍດີສຸກເລີຍແມ່ ບັນຍາກາດນະ ເຜົາຜານຂະໜາດເລີຍ. ອາກາດຮ້ອນ ຂຶ້ນຫ້າງຢູ່ສາມບັ້ງ ຄືບິນຂຶ້ນນັ້ນນະ ແຕ່ສາມບັ້ງ ບັນຫາບັ້ງນັ້ນເດ້ ໃສ ຫາບັ້ງຢູ່ລົດພຸ້ນເດ້ ເອີ ໃສ່ຊິແບກໃຜແບກມັນ ເອົາຂຶ້ນຫ້າງພໍເປັນພິທີບໍ່ ເອົາຂຶ້ນຫ້າງພໍເປັນພິທີ ເອົາຂຶ້ນຫຼາຍບັ້ງຫຼາຍກະໜັກໄດ໋ຫັ້ນຕິ. ກຳລັງພາກັນກະກຽມເນາະ ໄປຂຶ້ນຫ້າງ ຢູ່ຮົ່ມຊິກໍພໍຢູ່ໄດ້ ບັດອອກແດດເດ້ ຮ້ອນຊ້ຳ ໂອ້ ໃຊ່ ສະໄນເດ້ເນາະ ເພິ່ນເອີ້ນອັນເປົ່າເກນະບໍ່ ສະໄນບໍ່ ເອີ້ນເປົ່າເກນະ ແລ້ວເອີ້ນແຕ່ວ່າເປົ່າເຂົາຄວາຍ ບໍ່ຈັກ ມີແຕ່ເອີ້ນ ຊື່ເພິ່ນມັນກໍງາມໜຶ່ງຕິ ສະໄນພຸ້ນຕິ ໂລດເອີ້ນແຕ່ວ່າເປົ່າເຂົາຄວາຍເດ້ນີ້ ບໍ່ຈັກ ໄອ້ນ້ອງວີກໍບໍ່ຈັກພີ່ນ້ອງເອີຍ ບໍ່ຈັກໄອ້ຊື່ສຽງຂອງອັນດົນຕີແຫຼະເນາະພີ່ນ້ອງ ກໍຊິມີກອງມີຄ້ອງ ມີສະໄນ ໄອ້ນ້ອງວີເອີ້ນແຕ່ເປົ່າເກ ເປົ່າເຂົາຄວາຍ. ກວ່າຊິໄດ້ອອກຈາກວັດກະຈົນເສັດຈົນສວຍເນາະ ຈົນທ່ຽງຈົນບ່າຍພີ່ນ້ອງເອີຍ ເພື່ອເພິ່ນມາຮັບມາລາແລ້ວ. ມື້ວານນີ້ກໍໄປບໍ່ທົ່ວບ້ານຊ້ຳ ມື້ວານນີ້ ມື້ນີ້ກໍພາກັນໄປຕໍ່ອີກ ເພາະວ່າເຮົາບ້ານໃຫຍ່ເນາະພີ່ນ້ອງ ເພື່ອຊິທົ່ວກໍສອງສາມມື້ພຸ້ນແຫຼະ. ແລ້ວກໍທົ່ວບ້ານເຮົາ ແລ້ວກໍຈະໄດ້ໄປແຫ່ຕາມໝູ່ບ້ານຕ່າງໆອີກ ຕາມບ້ານໃກ້ເຮືອນຄຽງ ໝູ່ບ້ານໃກ້ໆນີ້ເນາະພີ່ນ້ອງ ໄປຫາແຜ່ບາດ ແຜ່ໝໍ້ພີ່ນ້ອງເອີຍ ແຜ່ໝໍ້ແຜ່ບາດ. ປີນີ້ຖືວ່າຍິ່ງໃຫຍ່ພີ່ນ້ອງເອີຍ ຊິເຮັດສອງໝູ່ບ້ານລວມກັນເນາະພີ່ນ້ອງ ຈະມີທັງບ້ານໂຄກນ້ອຍ ແລ້ວກໍໂຄກໃຫຍ່ນຳແດ່ພີ່ນ້ອງເອີຍ ເພິ່ນບ້ານໂຄກນ້ອຍເພິ່ນກໍຊິໄດ້ເຂົ້າມາຮ່ວມນຳປີນີ້ພີ່ນ້ອງເອີຍ. ຖືວ່າເປັນປີທີ່ໃຫຍ່ ເຮັດຍິ່ງໃຫຍ່ເຕີບ ໃຫຍ່ກວ່າປີຜ່ານມາເພິ່ນວ່າ. ຖ້າເບິ່ງນຳກັນເນາະພີ່ນ້ອງ ວ່າຊິຍິ່ງໃຫຍ່ແບບໃດ ກໍຄອຍຕິດຕາມກັນໄປພຸ້ນແຫຼະ ວັນທີ 11 ເມສາພຸ້ນແຫຼະພີ່ນ້ອງເອີຍ ທີ່ມາເຖິງນີ້ແຫຼະ. ເມົານ້ຳອັນເປົ່າແລ້ວບັດນີ້. ສຽງກອງສຽງຄ້ອງຂຶ້ນກະແອວກະອ່ອນເອງໂລດນະ ບໍ່ຕ້ອງວ່າກິນເຫຼົ້າກິນເບຍກະແອວອ່ອນເລີຍ. ທຳມະດາບັ້ງໄຟເຮົາກະແລ້ວລຽບຮ້ອຍແລ້ວພີ່ນ້ອງ ຂຶ້ນຫ້າງຢູ່ສາມບັ້ງ ຕົບແຕ່ງ ຕຽມຕົວຊິອອກໄປບັດນີ້. ເອີຍ ຫຼາຍປ້ອນນະ ປ້ອນ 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 ເຫັນບໍ່ເພິ່ນພາປ້ອນນະ ເອົາລົງມາປ້ອນ ມາໃຫ້ຜູ້ປ້ອນງາມນະ ເຈ້ຍລາວໄວ້ຢູ່. ເອີຍ ພາຜູ້ເຖົ້າລ້ຽງຫຼານ ພາລູກຫຼານມາເບິ່ງ ເຈ້ຍລາວໄວ້ຫຍັງ ລາວຢາກລົງພ້ອນນະ ປ່ອຍລົງມາພ້ອນໂລດນະ ເນາະນາງ ເຈ້ຍຫັ້ນ ລົງມາແລ້ວກໍໃສ່ໂລດເດ້ນີ້ ລົງມາແລ້ວກໍພ້ອນໂລດເດ້ນີ້ ແມ່ຕູ້ໄປເຈ້ຍລາວໄວ້ຢູ່ ປ່ອຍລົງມາໂລດ. ພ້ອນບາດນີ້ ພ້ອນລະບາດນີ້ ພ້ອນ ພ້ອນບາດນີ້ ດູພານ້ອງພ້ອນພຸ້ນລູກ ໄປພານ້ອງພ້ອນໄປ ພານ້ອງພ້ອນໄປ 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 ພານ້ອງພ້ອນໄປ. ໃຜຜ່ອນງາມວະ ໃຜຜ່ອນງາມ ສາມສາວນີ້ ໃຜຜ່ອນງາມນີ້ ໃຜຜ່ອນງາມນີ້. ໃສ່ ຊິກິບໜ້ອຍອະ ກິບໜ້ອຍນອນເດ້. ໂອ້ ຢູ່ນີ້ມັນກະເຢັນເດ້ ເຢັນແລ້ວກະໜ້າລົງມານັ່ງ ມານັ້ນດີ ດິນດີ ບ່ອນດິນ ກໍແຫຼະ ພອນ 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 ເຫັນບໍ່ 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 ພອນນະ ຢູ່ຕິ ເຫັນບໍ່ ນ້ອງພອນນະ ເຫັນບໍ່ ນ້ອງພອນນະ. ມັນກະເປັນບ່ອນໜ້າດິນໜ້າຊົມອີ່ຫຼີເດ້ພີ່ນ້ອງ ຢູ່ຮົ່ມນີ້ມັນເຢັນຈ້ອຍໆຢູ່. ອ້າວ ມີແຕ່ຜູ້ຊາຍ ບໍ່ມີຜູ້ຍິງໄປເອົາ. ເປັນ ບັ້ງໄຟກໍຫຼາຍຢູ່ເນາະພີ່ນ້ອງ ແຕ່ວ່າເພິ່ນບໍ່ໄດ້ເອົາໄປຫຼາຍເນາະ ເພິ່ນຊິເອົາໄປສ່ຳນີ້ພີ່ນ້ອງເອີຍ. ເພິ່ນເອົາລົງມາ ເພິ່ນເອົາໄປສ່ຳນີ້ ເພິ່ນເອົາມາໃຫ້ຄົນບູຊາກະບັ້ງສ່ຳນີ້ກະບັ້ງລະ 1000 ບາດພີ່ນ້ອງເອີຍ. ເພິ່ນເອົາມາໃຫ້ຄົນບູຊາເນາະ ໃຜຢາກສ່ຽງວາສະໜາ ເພິ່ນວ່າ ບັ້ງລະ 1000 ບາດ. ໃຜຢາກສ່ຽງເນາະພີ່ນ້ອງ ໃຜຢາກສ່ຽງວາສະໜາ. ຮະ ວັນທີຫຍັງ? ກະວັນທີ 8 ນັ້ນແຫຼ້ວ ຍັງອີກບໍ່ເຫິງໃດ໋ ຍັງອີກສອງສາມມື້ໜຶ່ງໃດ໋ ກະຊິຮອດແລ້ວ. ຈໍຈັນໝໍເຂົ້າມາແລ້ວເນາະພີ່ນ້ອງ. ຫ້າງບັ້ງໄຟເຮົາກະຊິຢູ່ນີ້ແຫຼະພີ່ນ້ອງ ຢູ່ທົ່ງນານີ້ແຫຼະ ຢູ່ໃກ້ໆແຄມວັດນີ້ເນາະພີ່ນ້ອງ. ໂອ້ ມ່ວນເປັນມ່ວນພີ່ນ້ອງເອີຍ. ພີ່ນ້ອງເອີຍ ຄລິບນີ້ກະຈະປະມານສ່ຳນີ້ແຫຼະເດີເນາະພີ່ນ້ອງເນາະ. ດຽວແມ່ນ້ອງວີກໍຊິຈົບຄລິບໄວ້ສ່ຳນີ້ ດຽວຕິດຕາມກັນຕອນຕໍ່ໄປພີ່ນ້ອງເອີຍ. ງານບຸນບ້ານເຮົາຊິມ່ວນສ່ຳໃດເນາະພີ່ນ້ອງ. ດຽວກະແມ່ນ້ອງວີກໍຊິຖ່າຍຄລິບລົງໃຫ້ປ້າລຸງເບິ່ງເນາະພີ່ນ້ອງ. ຄລິບນີ້ກະໄປແລ້ວພີ່ນ້ອງເອີຍ ຂໍກ່າວຄຳວ່າສະບາຍດີ ສະບາຍດີເບິດທຸກຄົນ.